ܩܕܝܫ. ܘܩܨܘ ܝܗܒܠܘܢ ܠܫܠܝܚ̈ܘܗܝ ܩܕܝܫ̈ܐ ܘܐܡܪ: ܣܡܟܘ ܠܡܗܢ̈ܐ ܗܘܢܐ ܘܦܓܪܐ ܕܚܠܘܦܝܟܘܢ ܘܚܠܘܦ ܣܓܝ̈ܐ. ܡܬܩܨܝ ܡܐܬܝܗܝ ܒܫܒܚܘܢ ܘܐܕܥܬܘܗܝ ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܐܚܘܬ ܘܠܚܘܣܘܢ ܣܒܒ ܚܕ ܥܒܕܝ. ܒܪܟ ܩܕܝܫ. ܝܗܒܠܘܢ ܠܫܠܝܚ̈ܘܗܝ ܩܕܝܫ̈ܐ ܘܐܡܪ: ܣܒܒ ܐܫܬܐ ܘܡܗܢ̈ܐ ܐܟܘܠܟܘܢ ܗܘܢܐ ܘܕܡ ܕܚܠܘܦܝܟܘܢ ܘܚܠܘܦ ܣܓܝ̈ܐ، ܡܐܬܗ ܫܬ ܡܐܬܝܗܝ ܒܠܫܒܚܘܢ ܘܐܕܥܬܘܗܝ ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܦܩܕ ܘܙܗܪܝܢܘܢ ܕܟܠܗ ܡܕ ܐܪ̈ܙܐ ܗܘܠܗ ܡܫܡܠܝܬܘܢ ܠܡܘܬܗ ܘܠܩܝܡܬܗ ܕܝܠ، ܗܘܝܬܘܢ ܡܕܥܝܢ ܕܥܡܘܕܘܬܢ. ܒܡܘܬܘܟ ܡܪܢ ܡܣܚܕܝܢܢ، ܒܩܝܡܬܘܟ ܡܘܕܝܢܢ، ܘܠܡܣܝܣܘܗܝ ܬܪܬܝ ܡܣܟܝܢܢ، ܪ̈ܚܡܝܟ ܢܗܒܘܢ ܠܟܠܢ. ܒܪܟ ܡܪܝ ܒܪܟܬܐ ܕܠܡܐܬܝܬܗ ܕܝܠ ܘܦܘܪܩܘܝܬܗ، ܘܠܗܘܝܬ ܬܪܝܘܢܝܬܗ ܡܕܥܝܢܢ ܡܪܝܐ ܬܫܒܘܚܬܗ ܥܡ ܬܚܢܢܬܗ ܠܡܪܘܬܘܟ ܡܩܪܒܝܢܢ، ܐܝܟܢܐ ܕܒܗܘ ܝܘܡܐ ܕܚܝܠܗ ܘܥܙܝܙܐ ܕܝܢܐ ܕܒܗ ܒܘܚܪܢܐ ܕܙܕܝܩ̈ܐ ܘܕܚܛܝ̈ܐ ܥܒ̈ܕܬ. ܠܐ ܠܦܬܚܬܗ ܗܝ ܬܫܠܡ ܠܗ ܠܢܘܪܐ، ܘܠܓܘܙܠܬܐ ܕܒܟܝܐ ܐܠܝܐ، ܘܠܐ ܢܬܛܪܦ ܘܢܫܬܢܚ ܡܥܬܘ ܠܒܝܫܬܐ ܘܣܟܠܘܬܐ ܕܝܠܢ. ܚܘܣ ܡܪܝܐ ܪܚܡ ܥܠܝܢ، ܘܗܦܟ ܐܦܟ ܡܢ ܚܛܗܝܢ، ܘܥܕܪ ܠܢ ܡܥܬܘ ܠܗܕܐ ܥܕܬܘܟ ܘܡܪܥܝܬܘܟ ܡܬܟܫܦܐ ܠܘܟ، ܘܒܐܝܕܝܟ ܘܥܡܘܟ ܘܠܒܘܟ ܟܕ ܐܡܪܘܟ. ܪܚܡ ܥܠܝܢ ܐܠܗܐ ܐܒܗܝܢ ܕܟܠ. ܡܪܝ ܡܚܝ ܠܗ ܚܛܝ̈ܐ ܥܒ̈ܕܝܟ، ܟܕ ܡܩܒܠܝܢܢ ܛܝܒܘܬܘܟ، ܡܘܕܝܢܢ ܠܒܣܝܡܘܬܘܟ ܥܠ ܐܦܝ ܟܠܗܝܢ ܡܥܬܘ ܠܟܠܗܝܢ. ܠܘܟܘ ܡܫܒܚܝܢܢ، ܠܘܟܘ ܡܒܪܟܝܢܢ، ܠܘܟܘ ܣܓܕܝܢܢ، ܒܥܝܢܢ ܡܢܘܟ ܡܪܝܐ ܐܠܗܐ، ܟܘܣ ܛܒܐ ܐܬܪܗܡ ܥܠܝܢ. ܓܡܘܪ ܡܘܕܗܝ ܠܗ ܥܝܫܘܬܗ ܗܕܐ، ܘܓܡܘܪ ܗܝܒܝ ܕܗܘܢܐ ܗܒܝܒܝ، ܕܒܪܘܚܗ ܗܝ ܘܩܕܝܫܐ ܡܢ ܡܪ̈ܘܡܐ ܐܠܗܝ̈ܐ ܕܒܫܡܝܐ ܨܒܝܚ ܢܚܝ، ܘܡܪܚܦ ܫܪܝ ܥܠܗ ܐܘܟܪܣܬܝܐ ܗܕܐ ܕܣܝܡܐ، ܘܡܩܕܫ ܠܗ ܒܫܠܝܐ ܘܕܗܠܣܐ. ܗܘܝܬܘܢ ܟܕ ܩܝܡܝܢ ܘܡܨܠܝܢ. ܫܠܡܐ ܥܡܟܘܢ ܘܫܝܢܐ ܠܟܠܢ. ܐܢܝܢ ܡܪܝܡ، ܐܢܝܢ ܡܪܝܡ، ܐܢܝܢ ܡܪܝܡ، ܚܘܣ ܛܒܐ ܘܐܬرحم علينا. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܡܝܟܢܘܬ ܚܕ ܡܓܢ ܥܒܝܕ ܠܚܡܘܢܘ، ܦܓܪܘ ܡܐܒܕ ܚܝ̈ܐ، ܦܓܪܘ ܦܪܘܩܘܝܘ، ܦܓܪܐ ܕܡܫܝܚܐ ܐܠܗܐ ܕܝܠܢ. ܐܡܝܢ. ܘܠܚܘܣܘܢ ܢܫܡ ܠܗ ܕܡܘ ܕܝܬܝܩܝܬܘ، ܕܡܘ ܦܪܘܩܘܝܘ، ܕܡܘ ܕܝܠܗ ܕܡܫܝܚܐ ܐܠܗܐ ܕܝܠܢ. ܐܡܝܢ. ܐܝܟܢܘ ܕܢܗܘܘܢ ܠܗܘܠܢ ܕܐܒܗܘܢ ܡܫܬܘܬܦܝܢ ܕܟܝܘܢܐ ܕܢܦܫܘܬܘ ܘܕܦܓܪܗ ܡܢ ܟܠ ܟܘܬ ܡܘܬܘ، ܘܠܫܘܒܩܘܢܘ ܕܚܛܘ̈ܐ ܘܠܚܝ̈ܐ ܕܠܥܠܡ ܥܠܡܝܢ، ܢܣܩ ܠܗܘܢ ܫܘܒܚܘܬܐ ܘܕܝܬܘ ܘܠܝܚܝܕܘܝܘ ܒܪܘܟ، ܘܪܘܚܘ ܕܝܠܗ ܩܕܝܫܐ ܫܘ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. Let us pray and beseech the Lord our God at this great and solemn and sacred moment for all the spiritual fathers and our rulers who are appointed over us this day and in this life, to shepherd and govern the holy churches of our God in the four corners of the earth. Our holy and revered and blessed Patriarch, Moran Mor Ignatios Aphrem II, our Catholicos Abun Mor Baselios Thomas I, and all our bishops who are present here, who are being upheld by God, along with all the Orthodox bishops and the spiritual fathers, truly and faithful, let us beseech the Lord. ܟܘܪܝܐ ܐܠܝܣܘܢ. ܩܝܘܡܐ ܚܝܠܬܢܐ ܡܪܝܐ ܣܝܡܝܢܘܢ، ܘܒܫܝܢܐ ܗܕܪܢܐ ܕܡܢܘܟ ܨܒܝܬܝܢܘܢ. ܐܝܟܢܐ ܕܒܥܝܐ ܕܒܥܝܐ ܘܢܦܝܣܢܐ ܚܠܦܝܢ ܢܗܘܘܢ، ܢܣܩ ܠܘܟ ܫܘܒܚܘܬܐ ܘܕܝܬܐ ܘܠܝܚܝܕܘܝܐ ܒܪܘܟ ܘܪܘܚܐ ܕܝܠܗ ܩܕܝܫܐ ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ബാറയ്ക്ക്മോർ, സർവ്വശക്തിയുള്ള ദൈവമായ കർത്താവേ, പലവിധമായ കഠിന പരീക്ഷകളിൽ അകപ്പെട്ട് നിന്നിൽ ആശ്രയിച്ചിരിക്കുന്നവർ